Assalamu alaikum warahmatulláhi wabarakátuhu. ကျွန်တော်တို့ ပြည်သူပြည်သားများအားလုံးဆီကို သာလီစွပါ။ အနည်းက ပြောဖို့ဆို ရခိုင်အသံနဲ့ ကိုယ့်ပြည်သူပြည်သားများ ရခိုင်ပြည်တွင်းမှာ အဖြောင့်မရှိစွာ ဆွေမျိုးများ ပြည်သူများအားလုံး နားလည်အောင် ပြောဖို့ဆို 2021 ခုနှစ် 6 လပိုင်း 18 ရက်နေ့ အနည်းက ပြောဖို့ဆို ရခိုင်အသံနဲ့ ဇာလီသူကြီး ပြည်တွင်းကို သွားလာဆိုလေ နာရီပေါင်း 30 လောက်တော့ ဖြစ်လာပါတယ်။ ပြည်တွင်းကို သွားလာဆို 1994 ခုနှစ် 11 လပိုင်း 13 ရက်နေ့ ပြည်တွင်းကို သွားလာဆို သွားလာဆိုလည်း မဟုတ် မဝတက လာလို့ပဲ ဂေရူအပရူပလိုက်ဆို ငါတို့ကို မောင်တောမြို့မှာ ပြောင်းပလိုက်ဆို ကဝတက ပြောတယ်။ ယင်းရှင်ကို မဝတက လာလို့ပဲ ဂေရူအသတိကို ပြောလို့ ငါတို့ကို မောင်တောမြို့မှာ ပြောင်းပလိုက်ဆို မြောက်မြို့ထဲမှာ ရှိစွာ မွတ်စလင်ရွာ ရိုဟင်ဂျာရွာတိ ရွာ ငါးရွာရှိတယ်။ ငါးရွာပေါင်း ခြောက်ရွာ ဖြစ်ဖို့ အားလုံးသူကို မောင်တောမြို့မှာ လာရဖို့ ပြောင်းရဖို့ မို့လို့တိ အပိုင်ပြောလို့ပြီး မဝတဥက္ကဋ္ဌ ကဝတဥက္ကဋ္ဌ 94 ခုနှစ် 1994 ခုနှစ် 11 လပိုင်း 13 ရက်နေ့မှာ ပြောလို့ပြီး ငါတို့ရွာ ပရူပလိုက်ဆို ယင်းအချိန်ကပေါင်း သွားလာဆိုဆိုကြီး နာရီပေါင်း 21 နာရီနဲ့ ဖြစ်လာတယ်။ ယင်းတော့နဲ့ စကားကို ရလို့ရလို့ ပြောရတယ်။ ခရီးလို့ ရလို့ အပိုင်ပြောရတယ်။ ဇာဖြစ်လို့လဲဆိုကြီး နာရီပေါင်း 19 နာရီနဲ့ 21 နာရီနဲ့ ယင်းရခိုင်ပြည်တွင်းမှာ ပြောဆိုစကားကို မပြောဘဲနဲ့ အပိုင် ဆိုးသားဆို ယင်းတော့နဲ့ စကားကို ရလို့ရလို့ ပြောရတယ်။ မကရကလေတော့ နောက်ပြီး အနည်းက ပြောဖို့ဆို ငါတို့ ရိုဟင်ဂျာ မွတ်စလင် အခြေအနေကို ပြောဖို့ဆို ဇာဖြစ်လဲဆိုကြီး 15 ရက်နေ့ 6 လပိုင်း 15 ရက်နေ့ ဗိုလ်ချုပ် ထွန်းမြတ်နိုင် အာရကန်မီဒီယာမှာ အင်တာဗျူး လုပ်ဆိုသည် မြောင်ပြီး ကိုယ့်လူတိအတွက် ကိုယ့်ပြည်သူ ရိုဟင်ဂျာ မွတ်စလင်တိအတွက် ဇာပြောရဖို့လဲ ဇာဖြစ်ဖို့လဲ ဇာတခု အနှောင့်အယှက်ရှိလေ ဖြစ်လေ ယင်းရှင်ကို ဗိုလ်ချုပ် ထွန်းမြတ်နိုင် နားလည်အောင် နားလည်ဆိုက ငါတို့ထ နားလည်တယ် နားလည်ပါတယ်ရှင်။ အဘိဓမ္မာကလေးဆို နားလည်အောင် ပြောဖို့ဆို ကိုယ့်ပြည်သူများအားလုံးဆို နားထောင်ရအောင်။ ရခိုင်မှာ စကားပုံ တစ်ခုရှိတယ် ရှိပါတယ်။ ဇာဖြစ်လဲဆိုကြီး ငါတို့ ရိုဟင်ဂျာတိမှာလည်း ယင်းစကားပုံ ကောင်းကောင်း လှလှပပနဲ့ ပြောလို့ရတယ်။ သုံးရဲဘဝမှာ နေစွာလူတိ ပိုက်ဆံမရှိ သူဌေးမဟုတ် ဆုံးရဲသား။ သူဌေး သူဌေး ပိုက်ဆံဝလာ ဖြစ်ကလေတော့ သူဌေးဖြစ်ကလေတော့ အယောင်ခိုင်မှာ အနိုင် 12 နိုင် သူဌေးဖြစ်ပြီးကလေ 12 နိုင် လထဲမှာ ဆုံးရဲဘဝ မပြောင်း ရှိဆိုရှိတယ်။ အယောင်ခိုင်မှာ အခုခိုင်မှာဆိုက 24 နိုင် ယင်းပိုင် ဇာဖြစ်လို့လဲ ယင်းစကားပုံ ပြောဆိုလဲဆိုကြီး မြန်မာနိုင်ငံမှာ ဗမာစစ်တပ်ကတိလေ ငါတို့အထက်မှာ လာလို့ပြီး ငါတို့ခေါင်းထဲမှာ လာလို့ပြီး အုပ်ချုပ်ဆို အခုအချိန်မှာ ရခိုင် Teddo AAULA saisati. Za kofle yon turu go yon turu ga nibito ge abguta ga bai. Yon turu namo me pika zale zale suge. AAULA ma ape wang mia. Nguru gong the ma gong atha ma lalo bi gong sokso. Myanmar naingan ma siso saisati le asura saisati le nguru gong the ma gong atha ma oksote agu fraiso. Yon turu le tuamra boso tuamra nai oksokso asura le nguru gong the ma oksok niso pai. Zapai lole suge mrong sone louso. Zapai le saisati zapai oksok te sosa go yon turu mrong khare. Yon athai nguru go oksokso. Sagale emaga ema epaga epai epai brong beng lolo bigi alou le yon pai. Yon turu bema saisati louso zapai le yon pai. Yon tone arekhan media ma interview louso editor show director frai sule na tonge krom bafu. Zapai lole suge nguru pre tu nguru Rohingya Muslim ya gu. Mema saisati oksok sopai oksok te suge democracy zama frai sole. Yong shon le krira buso. Lowa khore zama frai sole yong shon le krira buso. Mema saisati zapai le nguru ma za kolenso bong rauso Eid Kurban wati raute nguru naubige cuiti nuati ara seiti asima frai swati go nguru za asima za lora bole nguru Muslim bata tema si sopai nguru tungzeng no goga bong frai lo sa go nguru lousa. Yó athama agu tuwa laso, tuwa briso, za, tuwa brila, pridonte ma sila mosonai. Mema saisati, zapai ousou le suge. Nguru ma nuwa te gaon, koi fa suge. Yó turugu teriti, pirafu. Mema saisati go. Re se genga, re tilafu. Tere yulafu yón turu. Ata ne bita tong bita yulafu. Denga le yulafu. Denga mopige dain pifu. Dain safu yón tugu. Yón pai. Agu boso tuamra nai asura fraiso. Tarani ga August la tarani ma ousou re baingu loute suge agu zanara sekenara ni sekenara faila habya. Yón turu ousou sole nguru gu yón pai. Zapai le suge mema saisati ousou so pai. Tere pirafu nobige ata ne bita tong bita pirafu denga tatong ngatong pirafu mema saisati ne prong swaga misi. Yón turu ousou so zapai le, e turu ousou so turu mema saisati baga mrong so mana mrong so go louso. Zapai mrong le yón pai louso. Democracy lo khonre suso zamale. Ngoro luti gong athama lalo bigi democracy. Louso ala moso nai, boso tuamra nai. Proso Arkan media ma ngoro ma democracy. Ko luwa shong shong basa more lumu more. Basa more lumu more. Ngoro oksok so pai, oksore bai ma yong pai. Nokto kufra ka sozale suge, predon te, predon saga, predon ma za frai, so, maso, mamrong kha, predon ma za frai so mamrong kha, meti, mamrong. Online ma, prócongsa pai pró nigé te. Pridom ma za faiswa, za louswa, za krenile meti online ma loucongsa pai, prócongsa pai. Yó tone pridom ma ciswa lutia tua akha ke frai fu yong cong le pró kare. Boco anine yong saga khe bare kong kong. Boco suge yong pai saga ti. Notaku pridom ma frai ni soti nguru phungsa lobige, nguru phungsa lobige, nguru proso. Lama roma za keisa za pai frai khale yong cong nguru pridom ma phungsa lobige, pridom ga ne bidoge. Ti ti ca ca za pai le suge. Akong song za frai swago na thong bige nguru khaba go proso. Luo khore suso zamale. Nguru yong saga gumri nusa boco tomra nai. Luo khore nguru luti gong te ma, gong atha ma la. Pridom te ma la. Yong cong ti photo. Tama bare za faile le suge nguru pridom ga tuala sonne sini kanai nai fraile habar agu. Nyo tone saga ralu ralu prorari. Ta kuna ku saga pyaula hare zama gong ma ma. Agu notaku proso Muslim yagu okshore baima wangla fuato singarani boco tomra nai. Sa saira luti gu okshore baima ciso oksho soti gu luti gu pro khabar elo. Boco tomra nai sagaga tola barai. Corona tua agule ma frai nai. Nguru ubodi ma corona ga ne bidoge athe ma frai lalu. Akha ke frai lari yong tone ma frai nai. Nguru ubodi the ma Muslim tigu okshore baima wang fuato offer pro khabare. Ipailo saga boco boco paza thega tola sobaisa. No bigi. Okshore baima Muslim ti za pai wang pule susago manifest. Okshore baima Muslim ti wang pu boco pro saga Rakhine pri ma, nguru pri gama ho Rakhine pri. Nguru ma za shile yama Rakhine ma pri shi so, nguru ma pri mishi. Shi shi mishi mishi. Rakhine ma. Okshore baima za pai luti wang pule yama, reti ma, asura, alou ma za pai wang pu sole, hiyong cong wang pu to manifest. Ubedi gu, prama luti gu, lo akhori, lo sati gu, lo sa luti gu, nguru luti gu. Rakhine pri ma shiri, Prongpha ma shiri, DMG media ma tong plai gele do nguru luti pe pu pro pu the the te bari. Yó thone takuli ubedi apai gu mu pro bine boco pro saga za pai le suge. Re ma asura pai ma wang pu atwa akwari peta zi Muslim yagu August la sengarani boco pro ka soga co. Nguru male yó nara ma boco pro ka soga nguru Muslim tiga number nai ma. Rakhine ga tai ma. လူမျိုးစု လူနည်းစု ငါတို့က နံပါတ် 9 ဘိုလ်ချုပ် ဖရာဆို ဖရိုက် ဖရိုက် မဖရိုက် မဖရိုက် အေဘီစကလေးဆို ငါတို့ နံပါတ် 9 မှာ ဖရိုက်ဆိုရင် တွန်းနေ ငါတို့ တခြားဘာသာဝင် ဖရိုက်ဆိုရင် တွန်းနေ ငါတို့မှာ ယွန်းချွန်း ဥပဒေမှာ ဇာပြထားလဲဆိုကေ ယွန်းချွန်းကို သိဖို့လိုပါတယ် ဘိုလ်ချုပ်။ ဇာချွန်းကိုလေ ဥပဒေကို ငါတို့အတွက် ဇာရှိလဲ ဘိုလ်ချုပ်။ AA နဲ့ ULA အုပ်ချုပ်ဖို့ သူတို့လက်ထဲမှာ အုပ်ချုပ်ဖို့ဆိုတာကို အုပ်ချုပ်ကို အုပ်ချုပ်ပါစေ။ ငါတို့မှာ ဇာဖရိုက် တခုလည်း မဖရိုက်။ ဘိုလ်ချုပ်အနေနဲ့ နောက်တစ်ခု ပြောခါဆို ဇာလဲဆိုကေ အဖြောင့်က ပြောနေဆိုလူတိ ဝေဖန်နေဆိုလူတိ အဖြောင့်က ဝေဖန်နေဆိုလူတိ ကိုယ့်လက်ထဲမှာ ဖရီးအတွက် ဖရီး ကိုယ့်ဖရီးနေအတွက် ဇာလုပ်ဆိုရှိလဲ။ ဘိုလ်ချုပ် ထွန်းမြတ်နိုင် ပြောခါဆို ဇာပိုင်လဲဆိုကေ အဖြောင့်မှာ လူ့အခွင့်အရေး လှုပ်ရှားဆိုလူတိ မွတ်စလင်လူ မွတ်စလင် အဂရိ လူဂရိတိ ကိုယ့်လူအတွက် ဥပဒေကို ကြည့်ဖို့ မလွန်ဖို့အတွက် ကိုယ့်လက်ထဲမှာ ကိုယ့်ဖရီးအတွက် ဇာလုပ်ဆိုလဲ ယွန်းချွန်းလေး ကြည့်ရဖို့ ယွန်းချွန်းလေး ကြည့်ရဖို့ အခေရိ ငါတို့ တခုလည်း မလုပ်ခါ မလုပ်ကလေးသော ငါတို့ တခုလည်း မလုပ်ခါ မြန်မာစစ်တပ်တိလည်း ငါတို့ကို နှိပ်စက်တယ်။ ပြောကေ မင်းပါပါ မပါမပါ စကားဆိုကေ စကား မြန်မာစစ်တပ်တိလည်း ငါတို့ကို နှိပ်စက်တယ်။ မွတ်စလင် ရိုဟင်ဂျာတိကို ရခိုင်ပြည်မှာ နေဆိုရင် တွန်းနေ ရခိုင်တိကလေး ရခိုင်တိလည်း ငါတို့ကို နှိပ်စက်တယ်။ ဘိုလ်ချုပ်အနေနဲ့ ပြောဆို ငါတို့လူတိ လူဂရိတိ လုပ်ဆို ဇာလဲဆိုကေ ငါတို့လူဂရိတိ လူ့အခွင့်အရေး လှုပ်ရှားဆိုလူတိ ငါတို့ မွတ်စလင် ရိုဟင်ဂျာ မွတ်စလင် လူဂရိတိ ဖရီးတွန်း ဖရီးအနေနဲ့ ဖရီးအတွက် ကိုယ့်ဖရီးနေအတွက် ဇာလုပ် လက်ထဲမှာ ရှိလဲ လုပ်ဆို အလုပ်တခု ရှိလား မရှိ မရှိကေ ငါတို့ကို ဘိုလ်ချုပ်အနေနဲ့ တခုလည်း ပေးဖို့ မဟုတ်လား။ အေကလေး မပေးကေ တခုလည်း အလုပ်အကိုင် မပေးကေ နောက်က ပြောနေဆို ဇာပိုင်လဲဆိုကေ အုပ်ချုပ်ရေးပိုင်းမှာ ဝင်ဖို့အတွက် အခွင့်အရေး ပေးလိုက်တယ်။ ငါတို့လူတိ တခုလည်း လုပ်ဆိုလည်း မရှိ ဇာပိုင်လည်း ပေးဆိုပါလဲရှင်။ ငါတို့လူတိ နောက်မှာ လူ့အခွင့်အရေး လှုပ်ရှားဆိုလူတိ တခုလည်း လုပ်ဆိုမရှိ ဇာပိုင်လို့ ပေးခါဆိုပါလဲ။ အခွင့်အရေး တခုရရှိဖို့ ငါတို့လူတိ လုပ်ဆို မဟုတ်ကေ ဇာပိုင်လို့ ဇာပိုင် ပေးဆိုပါလဲ။ ပေးကေတော့ဟာ အုပ်ချုပ်ရေးပိုင်းမှာ ဝင်ဖို့ အခွင့်အရေး ပေးကေ လူတိ ဝင်ဖို့ ယွန်းထဲမှာ ငါတို့လူတိကို ဥပဒေနဲ့ ပြဋ္ဌာန်းချက် ရှိရပါဖို့ နောက်မှ လူတိ ဝင်ဖို့ဆို လာမ နောက်ပြီးကေ လာမရွာမှာ ဖရိုက်ဆို လာမရွာမှာ အခု ဖရိုက်ဆို 24 ရက်နေ့ ယွန်းမှာ ပြောတော့ခါ မပြောချင် ဘိုလ်ချုပ်မှာလည်း မလာခါဆိုပိုင် ဖရိုက်ဖို့ ယွန်းမှာ ဘိုလ်ချုပ်အနေနဲ့ စုံစမ်းကြည့်ပါ။ ယွန်းမှာ ဖရိုက်ဆိုတာလည်း အများကြီး ပြဿနာ ရှိပါတယ်။ ဘိုလ်ချုပ်အနေနဲ့ စုံစမ်းကြည့်ပါလို့ ပြောချင်ပါတယ်။ ယွန်းမှာ လာမရွာမှာ အရာလေး ဖရိုက်ဆို ပြဿနာတိ အများကြီး ရှိပါတယ်။ ယွန်းတွန်းနေ ငါတို့ ကမ္ဘာကို ပြောခါဆို ယွန်းပိုင်လေး တခု ရှိတယ်။ နောက်ပြီးကေ မြန်မာစစ်တပ်တိ လုပ်ဆိုပိုင် အသက် 3 ဘိက္ဆာ ကို ရခိုင်ပြည်မှာ ရခိုင်သားတိ ပြည်တွင်းမှာ ရှိဆိုလူတိ ခေါင်းထဲမှာ AA ULA ယွန်းသူတို့ ကိုယ့်လူတိ အရှုံးရှုံးကို ယွန်းပိုင် မလုပ်။ Lou kha so mamrong kha. Ngoruk luthili mamrong kha. Tili miti ngoruk. Ebi toge. De nga 1000 ne 5000. Zalole de nga 1000 ne 5000. Ata tong bita. No ata fai fai, sei sa fai fai. Terele fira fu. Iso lo khore mohoba, boso anine proso. Ngoroga lo khore go abriwa rafa to phresumia lo shani soyom prai prokaso lo khore mohoba. Ngoro luti athama, gauma, no teku, mamra Islam basa satnare kaunsi, ugata u seimau, haji u seimau, mrau mruga u seidulau. Turo asring khen zama reta sot, 2013 kunai, 2013 kunai ga bong, lu agu prarthana praiso luti suku, nyong turo suku, suku suge, ingle kure, nuale kuse, kuso pai kuso yong turo, damra tai so, yong pai rukha so, mememba cho, mememba. Zapai lole suge, 2013 kunai ba U Thein Sein kai, asura shire. 2015, 16 kanai ma NLD khai asura shire. Agula lo bigi haji u seimau ruita swa ma bare yong tumale. Boso anine sunje kriba haji u seimau ruita swa 2013 kunai ga bong. Yong turu tukuti damarati epai epai louni so prok ruikha so ma bare shang. Boso anine sunje kriba lo proshon bare. Agu prarthana to ala so zama gale suge. Boso anine sifo lo bare. Prarthana to ala so asa tombita mapilo. Sere bai mapilo, yong turu, le nga yau. Nyiko le nga yau, yong turu, tewenga. Asa mapilo, nua te gaun lai, le fo suge, tombita pira fo, sere le pira fo. Nua te gaun koi fo suge. Ebi toge, yong turu zapai lok sole, 2019 ku nai ma, 2013 ku nai ma lok ha so. Yong saga zama ga saga zama wang lahare. Haji u seimau gauma takule shiba fo moho. Ngoro anine suge. Aru faila ha so pai faila ha bare yong tu. Ngoro anine yong pai thom bare shang. Za faila lu suge 2013 ku nai ga prarthana go. Ema asa thombi so phira so. No bige denga 1000 phira so. No bige za phira so le suge. Sere le phira so. Hiyoma za failo. Kela hare suge kri folo bare boso anine. Boso ngoro anine probo suge boso ga takule ti so pai mohoba. Boso tomara nai takule ti so pai mohoba. Mamra ga u seimau. Islam bazare tatnare kaunsi u seimau ruita so ma bare so. 2019 ku nai ma, 13 ku nai ma, nua khu so, nau bige ing, nau bige damara tai so, 13 ku nai, agu zane nai, shai nai chau bige, kanai nai chau bige, chai nai ma lalo, zapai, epai, gra wang, zapai lo ga, epai, brom ben frai la hade suge, bro so anine kri folo bare. Democracy, lo khore su so yong pai mohoba. Zapai lole suge ngoro luti, thabra phigi, mamra ga Islam bazare ugata, paisa phige, epai ruifu, paisa ma phige, epai ruifu. Zapai lole suge 2013 ku nai ma frai kha so, yong so, yong saga, yong prarthana, 21 ခုနှစ်မှာ price ဝ ယောမ အပိုင်လုပ်ထားတယ်။ သူတို့ကို သူခိုး price ဝ နိခါဇာ ဖိုင်လိုလေ ညုံရှုံ ဘိုရှုံ အနေနဲ့ ကီဖိုလို ဘာတွေ ပြောဆို သူခိုး ဓမ္မရထိုက်ဆို အင်ကိုဆို ဇာ ဖိုင်လိုလေ ဆိုကေ AAULA အဖွဲ့များသည် လမ်းမရွာမှာ နုံနဆိုဆို ဇာကိုလည်း မဆိုနိုင် ရခိုင်နာမည် ရခိုင်နာမည် တစ်ခုရှိတယ်။ မန်ဘရာမှာ အဖွဲ့ဖွင့်ထားတယ်။ သူတို့ အားလုံးရွာမှာ လာမ မန်ဘရာအနေနဲ့ ရွာရှိဆို အားလုံးရွာမှာ အဖွဲ့ဖွင့်ထားတယ်။ ဟိုမှာ အဖွဲ့တီကို ဟန်တာဆို ဒဲငါ 1000 နဲ့ 5000 ပေးရဖို့ AA ကို သရေပေးရဖို့ နောက်ပြီးက အသားလေး သုံးပိဿာ ပေးရဖို့ အပိုင် ပြောတာဆို ယွန်း သူတို့ လေးငါးယောက်က ငါတို့မှာ အသားက လောက်ဖို့မဟုတ် ဘိုရှုံအနေနဲ့ မသိဆို ယွန်း ထွန်းနဲ့ ပြောချင်ပါတယ်။ အသားက လောက်ဖို့မဟုတ် ငါတို့မှာ ဒဲငါလည်း မရှိ သရေယူကြရပါတယ်။ ယွန်း သူတို့ ပြောခါဆို AA က ဖွင့်တာဆို အဖွဲ့ ဟိုမှာ လမ်းမရွာမှာ ရှိဆို အသူလေး ဆိုကေ လေးငါးယောက် ရှိတယ်။ လေဘျူတီ ယွန်း သူတို့က AA ကို ဖုန်းဆက်ပြီးက ပြောခါဆို အိမ်မှာ လူတီ မပြီး ပြီးဖို့မဟုတ်လေ လေးငါးယောက် ခြောက်ယောက် ရှိတယ် ပြီးဖို့မဟုတ် ဒဲငါလည်း မပြီး သဲဖို့လိုက်ချေ ညိုထွန်းနဲ့ ယွန်း သူတို့ ပြောင်းပင် ပြောဆို ယွန်းထွန်းနဲ့ ယွန်း သူတို့ စိတ်မှာ ယွန်း သူတို့က ရန်လုပ်ပလိုက်တယ် ယွန်းမှာ ရန် ဖရိုက်လာဟာ ယွန်း သူတို့နဲ့ နောက်ပြီးက သူတို့မှာတော့ အားရှိတယ် မဟုတ်လား။ ရခိုင်တပ်တော် AA ရှိတယ်။ သူတို့နောက်မှာ အုပ်ချုပ်ရေးပိုင်းနောက်မှာ ယွန်း သူတို့ အားနဲ့ ညိုမှာ ရန် ဖိုက်ဆို လေးငါး ခြောက်ယောက်ကို ခြောက်ယောက်ကို ယွန်း သူတို့ အိမ်မှာ မရှိ တွားပေးလာဟာတယ်။ ဇာဖိုင်လိုလေ ဆိုကေ ရခိုင်တပ်တော် AA ဝင်လာတယ်။ ညပိုင်းမှာ ည 8 နာရီ 9 နာရီမှာ ဝင်လာဟာတယ်။ ရွာထဲကို ဝင်လာတယ်။ ခဏစေ 80 လောက် ပထမနေ့ နောက်တရနေ့ 400 လောက် ဝင်လာတယ်။ ဝင်လို့ပြီးက ယွန်း သူတို့ကို ဖမ်းဖို့ ယွန်း သူတို့ တွားပေးလာဟာတယ်။ ဘိုရှုံအနေနဲ့ မသိဆို နားလည်ပါတယ်။ ယွန်း ထွန်းနဲ့ သိဖို့တော့ ပြောချင်ပါတယ်။ ဇာဖိုင်လိုလေ ဆိုကေ ယွန်း သူတို့ တွားပေးလာဟာတယ်။ ယွန်း သူတို့ မယားတီကို သားသမီးတီကို ပလီထဲမှာ ဖမ်း ဖမ်းပြီးက ပလီထဲကို လေးငါးရာ ခြောက်ရာ ယွန်းမှာ အချစ်တစ်ယောက် နို့ဆိုလို့ မရလို့ သီလာဟာတယ်။ အမင်းကမှလည်း ပလီထဲမှာ အချစ်အိမ်မှာ ဘိုရှုံအနေနဲ့ မသိ သိဆို မဟုတ်ပါ ယွန်း ထွန်းနဲ့ ပြောခါဆို ပြောနေဆိုပါ။ အချစ်တစ်ယောက် သီလာဟာတယ် ယွန်းမှာ 5 လ 6 လ ယွန်း ပိုင် ဖရိုက်ဖို့ ယွန်း အချစ် ဘိုရှုံအနေနဲ့ မသိပါ။ မန်ဘရာမှာ လမ်းမရွာမှာ အမင်းကမှလည်း AA အစိုးရ ဖမ်းယူလာဟာတယ်။ ဇာမှလည်း ပလီထဲမှာ လမ်းမရွာ အမင်း ယွန်းမှာ အချစ်အိမ်မှာ ငိုလို့ ငိုလို့ပြီးက နရနို့မထဲခါ အဘိတက သီလာဟာတယ်။ 6 လ ယွန်း အချစ် ဆို 6 လ ဖရိုက်ဆို 6 လ 7 လ 6 လလောက် ဖရိုက်ဖို့ ဘိုရှုံအနေနဲ့ တစ်ခုလည်း မသိပါ။ လမ်းမရွာမှာ ဖိုက်ဆို ယွန်း ပိုင် ယွန်း ထွန်းနဲ့ ငါတို့မှာ ပြောချင်ပါတယ်။ အယွန်း ခိုင်မှာ 12 နှစ်မှာ ပြောင်းဆောင်ဆို သုံးရဘဝကနေ သတိဖရိုက်က 12 နှစ်လောက်ခါ လာထဲမှာ သုံးရပိုင် အပိုင် လို့လို့ပြီးက ပိဿာတရားတီကို ခရီးလို့ အပိုင် အပိုင် 12 နှစ် အခုခိုင်မှာ 24 နှစ် ဆိုကလည်းတော့ မထွား ညောင်ဖဲဖရခါဆို မဲမဖပါဂိ Yó tone မြန်မာ sai sáti le dóngoró ခေါင်းအထက်မှာ ရုံးပိုင်အုပ်ချုပ်ပြီးကေ အခု ပြန်လာဟဆိုပိုင် ပြောခါ ပြောနေဆိုလူတီ မြန်မာ sai sáti le.အခု AA အစိုးရလည်း ရုံးပိုင်လုပ်ဖို့ဆိုကေ ငါတို့ကို အုပ်ချုပ်ရေးပိုင်းမှာ ရေးမှာ အုပ်ချုပ်ရေးပိုင်းမှာ ဝင်ဖို့အတွက် အခွင့်ရေးပေးကေ ဥပမာလုပ်ပြီးကေ ခေါင်းထဲမှာ ဥပဒေလုပ်တတ်ဖို့ အမှအခွင့်ရေးပေးဖို့ဆိုကေ ငါတို့အတွက် ဇာ သတ်မှတ်ထားလဲ ဇာ ဥပဒေမှာ ဇာရေးထားလဲ ရုံးချုပ်လည်း ငါတို့မသိဆိုကေ ရုံးချုပ်နဲ့ ပြောချင်ပါတယ်။ ဗိုလ်ချုပ်အနေနဲ့ မသိပါ။ တောင်းပန်ပါတယ် မှားလာဟကလေတော့ အားလုံးကို သာလီစွပါ။ Assalamu alaikum warahmatullahi wabarakatuh. Share လုပ်ပေးပါ အားလုံးသူ ဗိုလ်ချုပ် သမ္မတနိုင်ငံကို ရောက်အောင်။